เซเซรวยรวยกูกูไทยสกาปยอนี่ภาษาไทยสบายสบายสไตล์เราคุณสถิติมากันเลยการมองเนี่ยนะมูบีการมองเนี่ยเปลี่ยนไปสวยมูประมาณมูเรียเปลี่ยนไปสวยประมาณมูเรียโอไทยเปลี่ยนไปเมาเมาเมาတကယ်မူရဲ့အဲတော့မူပြီးကတော့ပြောချင်တယ်မောင်လဲခပ်လို့မောင်လဲခပ်လို့မောင်လဲခပ်တမမို့မောင်လဲခပ်လို့မောင်လဲခပ်လို့တကယ်မူပြီးကတော့လေမူပြီးကတော့လေတမလို့သူမူပြီးကတော့လေကိုထိုင်လို့ပြောချင်တယ်เขามองแล้วครับตะมาโหเขามองแล้วครับรถตูมูบีกามองเลยเขามองแล้วครับรถมองแล้วครับรถได้แล้วตูมูบีกามองเลยแล้วทุกคู่ว่าตูกามองนี่กามองน่ะติเป็นได้ไดตูกามองน่ะติเป็นได้ไดอยู่รู้ก็ท่านอยู่เดียวจะรู้เขาขับรถชนต้นไม้เขาขับรถชนต้นไม้เขาขับรถชนต้นไม้ที่นี่มันติดเป็นหมูต้นไม้ดูเตเบียมาเลยต้นไม้ต้นไม้เตเบียติดเป็นใต้เดียวสุริยะหรือว่าชนชนชนเตเบียใต้เดียวแล้วก็ว่ารถสุราธรรมารู้ว่ากาหรือเตเบียเนี่ยกาแล้วที่กูว่าเมาเงยรู้เตเบียเสียขับขับกาเมาเงยรู้เตเบียขับรถแล้วกาเมาเงยรู้เตเบียเสียขับรถแล้วกาเมาหนาติดเป็นเนี่ยได้แก่รู้เตเบียเสียขับรถชนต้นไม้ขับรถชนต้นไม้เตเบียกาเมาหนาတိပ္ပဏတတေသူကမောင်းတာတိမေတိပ္ပဏတတေလို့ပြောမှာဆိုတယ်ခေါင်းခပ်လို့ချုံတော့ไงခေါင်းခပ်လို့ချုံတော့ไงတိပ္ပဏသူမောင်းသူကမောင်းတာတိပ္ပဏတတေနရကူကအိမ်ငယ်ပြီးကမောင်းတယ်လို့ပြောမှာဆိုတယ်အိမ်ငယ်ပြီးကမောင်းတယ်အိမ်ငယ်ပြီးကမောင်းတယ်လို့ပြောမှာဆိုတယ်အိမ်ငယ်ကိုထိုင်လို့ကငွတ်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 တေဘအိမ်ငယ်တယ်နောက်တစ်ခုကပြီးကိုကျူရီယာလိုလျောက်လျောက်လျောက်အဲ့တော့အိမ်ငယ်ပြီးတော့ပြောမယ်ဆိုရင်ငူအောင်လျောက်ကာမောင်းလည်းကိုခပ်လို့အဲ့တော့အိမ်ငယ်ပြီးကာမောင်းလည်းကိုထိုင်လို့ပြောရင်ငူအောင်လျောက်ခပ်လို့အဲ့တော့ငူအောင်လျောက်ခပ်ငူအောင်လျောက်ခပ်လို့တေဘအိမ်ငယ်ပြီးကာမောင်းလည်းနောက်တစ်ခုကတော့ကမ်းမောင်းတာလမ်းပေးကြွကြတယ်လို့ပြောမယ်ဆိုရင်သူကမ်းမောင်းတာလမ်းပေးကြွကြတယ်လမ်းပေးချိုကြလမ်းပေးကိုကြတယ်လို့ပြောမယ်ဆိုရင်တုတ်ထလုံးတုတ်ထလုံးဆိုတာလမ်းပေါ်ကကြွကြတယ်လမ်းပေးကြွကြတယ်ဒီလိုရပါတယ်အဲ့တော့ခပ်လို့တုတ်ထလုံးခပ်လို့တုတ်ထလုံးဒီလိုရကမ်းမောင်းတာလမ်းပေးကြွကြတယ်ခပ်လို့တုတ်ထမောင်းခပ်လို့တုတ်ထမောင်းဒီနေရာမှာလည်းသူကမ်းမောင်းတာလမ်းပေးကြွကြတယ်လို့ပြောမယ်ဆိုရင်ခေါင်းခပ်လို့တုတ်ထမောင်းခေါင်းခပ်လို့တုတ်ထမောင်းခေါင်းခပ်လို့တုတ်ထမောင်းလမ်းပေးကြွကြတယ်လို့ပြောမယ်ဆိုရင်တုတ်ထမောင်းအဲ့တော့ခေါင်းခပ်လို့တုတ်ထမောင်းတကယ်သူကမောင်းသူကမောင်းတာလမ်းပေးပြုတ်ကြတယ်ဒီလိုလေးတွေစက်ပုံဖြစ်ပါတယ်အဲတော့လမ်းဆိုတဲ့စကားလုံးကိုပမာလိုလမ်းကိုထိုင်လို့ကထပ်နော်ထပ်နော်ညနေကြောရဲ့ထနွန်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 တကယ်လမ်းလို့ပြောပါတယ်
เอเซเซรวยรวยกูกูไทยสกาปยอนีภาษาไทยสบายสบายสไตล์เรา